ཚོགས་པ་ཀུན་ལ་དྭགས་ལ་ཁྱོང་ཅེས་དང་འབྲེལ་ཏེ་དེ་རིང་རང་སྐྱོང་ཚོགས་པའི་སྡེ་དཔོན་དང་དབུས་གཞུང་མངའ་སྡེ་ཀ་མི་ཤི་ནར་སེ་ཀེ་ཊ་རི་ཚོགས་པ་ཞིག་འབོད་ད་མཛད་འདུག། ལ་དྭགས་དབུས་གཞུང་མངའ་སྡེ་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་ལེ་དེ་རིང་SRPL་ཚོགས་པའི་སྐབས་སེམ་པལ་བཀལ་ཁན་ནི་རི་པོར་ཊ་ལེབ་ཁན་ནི་སྐོར་ཀུན་གསལ་པོ་མཛད། ཡང་བེས་པ་145་ཅན་ནི་ལ་དྭགས་པ་པོ་ཚོ་དང་པོ་དང་ཇམ་མུ་ནེ་ཚན་གོར་གོར་ལ་ལེ་ལེབས་ཏེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་དབུས་གཞུང་མངའ་སྡེ་ཡུལ་ལི་རྒྱལ་ཁག་སོ་སོའི་ནང་ལ་དྭགས་པ་བེས་པ་ཁ་ཏེ་ཡོད་ཁན་ཀུན་ལ་དྭགས་ལ་ལོགས་ཏེ་ཁྱོང་ཅེས་སི་ཕི་ཡ་ལེ་དང་ཀར་གིལ་རྫོང་གཉིས་ཀའི་བྱེ་བ་རེ་རེ་གནང་བ་སལ་ཏེ་ཡོད་དེ་ནོག། ཡོ་དང་འབྲེལ་ཏེ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་དང་ལ་དྭགས་དབུས་གཞུང་མངའ་སྡེ་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་ལེ་ལ་དྭགས་པ་བེས་པ་ཁ་ཏེ་ཡོད་ཁན་ཀུན་ལ་དྭགས་ལ་ཁྱོང་ཅེས་སི་ཐབས་ཇུས་སི་སྐོར་ལ་མི་མང་སི་ནང་རྣམ་རྟོག་ཡོད་ཁན་ཀུན་སེལ་ཅེས་སི་ཕི་ཡ་ཟུང་འབྲེལ་ལི་གསར་སྤེལ་ཚོགས་པ་ཞིག་འབོད་ད་མཛད་འདུག། ཟུང་འབྲེལ་ལི་གསར་སྤེལ་ཚོགས་པའི་སྐབས་རང་སྐྱོང་ཚོགས་པའི་སྡེ་དཔོན་དང་ལ་དྭགས་དབུས་གཞུང་མངའ་སྡེ་ཀ་མི་ཤི་ནར་སེ་ཀེ་ཊ་རི་ལ་དྭགས་པ་ཁྲོམ་མི་རྒྱལ་ཁག་སོ་སོའི་ནང་ཁ་ཏེ་ཡོད་ཁན་ཀུན་ལ་དྭགས་ལ་ཁྱོང་ཅེས་ཨིན་མོལ་ཏེ་བློ་ཁས་བླངས་སལ་ལ་མཛད་དེ་ཨིན་པིན། मजबूर सो के ཁོང་ནི་ག་སོང་པིན། དེ་ནི་ཁོང་ནི་ང་ཞ་དེ་ན་བློ་ཁེལ་ཚར་གི་भाई हम आपके थ्रू लोगों को लाने के लिए हम पैसा देंगे। और फर्स्ट इंस्टॉलमेंट का ཁོང་ནི་དེ་ནི་དང་རང་ཕི་ཏོག་ཨོར་ཌར་ཕིངས་ཏེ་དེ་ནི་1་ཀ་རོར་རུ་པ་ཡ་ཁོང་ནི་ལེ་ཡ་དང་སལ་ཏེ་འདུག། 1་ཀ་རོར་རུ་པ་ཡ་ཀར་གིལ་ལ་སལ་ཏེ་འདུག། དེ་ནི་ང་ཞ་དེ་བློ་ཁེལ་ཚར་གི་ཨ་ནེ་ཝ་ལེ་ཞག་ཀུན་ནི་ཡང་ཉེ་ཞ་ཡུ་བི་ཕི་ཡ་པེ་ནེ་གོ་ང་ཞ་ཡང་པེ་ནེ་བཏང་མཛད་དེ། སོང་པ་སང་ཡུ་མ་མེ་ཇར་ཌི་སི་ཞན་ཡོད་པའི་མི་ཊིང་ཅིག་ཅོས་ཏེ་ཡུ་ཊི་ཨེ་ཌི་མི་ནི་སི་ཊྲེ་ཤན་ནང་ཡིན་ཀའུན་སིལ་བཞུགས་ཏེ་དེ་ནི་བཱ་ཟ་བཏ་མི་ཊིང་ཅོས་ཏེ་དེ་ནི་ཀ་ཟུག་ག་ང་ཏང་རོཌ་མེབ་ཅོས་ད་ཀི་མི་ཀུན་ལ་ཏ་སལ་ལི་ཆེན་གི་བའི་ང་ཞ་དེ་ནི་ཨི་ཇ་ག་ཁེ་ང་ཞ་ཨི་ཇ་ག་ལེ་ལེབ་ཅོས་ནོ། ताकि लोगों को पता चले। उस पे हम आज हमारा एक मीटिंग है जिसमें हम ये सब डिसाइड करेंगे कि ཀ་ཟུག་ག་དེ་ནི་མི་ཀུན་ལ་དེ་ནི་ཚིག་ཚིག་ཚིག་ལ་ང་ཏང་ཀ་ཟུག་ག་ཁྱོང་ཏ་ཀི་ལོགོང་ཀོ་མི་ཀུན་ལ་དེ་བ་ཟུག་ཆ་གོས་པའི་ཧ་ང་བདེན་པ་དེ་ནི་ཁྱེར་ཅེས་ཟིན་ཡོད་དང་པོ་དེ་ཏ་ས་ལི་བོ་ཆ་གོས། དེ་བས་ཕི་ཡ་དེ་ནི་ང་ཞེ་དེ་ནི་དག་ས་ཡུ་ཊི་ནང་དེ་ནི་རང་སྐྱོང་ཚོགས་པའི་ཨ་ཟུག་ཞིག་ལས་ནང་ཀར་གིལ་གཉིས་ཀའི་དེ་ནི་ཀོ་ཨོར་ཌི་ནེ་ཤན་གུ་རུབ་ཅིག་ཅོས་ཏེ་དེ་བས་ཡང་ཕྱག་ལས་ཟེར་ཅིག་ནོ། དེ་ནི་བ་ཀི་དེ་ནི་ང་ཏང་ཨི་ཀ་དེ་ནི་དེ་རིང་མི་ཊིང་ལ་ངས་བསམ་པ་ན་ཧ་ལམ་ཧ་ལམ་ང་ཞ་ཅི་ཡ་ཟེར་ན་ཨི་ཁྱོང་ཅེས་པོ་དེ་རིང་ང་ཏང་ཇམ་མུ་ནེ་ང་ཏང་ཡ་སི་ན་གར་ནེ་ཁྱོང་ང་འགྲོ་དེ་ལ་མོ་ཆ་ཅིག་འདུག་བ། ལེ་ཀིན་དག་ས་ཉེ་ཞའི་མོལ་ཁན་ཙོགས་ལ་ཐག་རིང་ཇ་ག་ཀུན་ལ་ཧི་མ་ཅལ་ཡིན་འགྲོ། ཨུ་ཏར་ཁན་ཡིན་འགྲོ། བེང་ལོར་ཡིན་འགྲོ། དེ་ཀུན་ནེ་ལྡི་ལི་ཡིན་འགྲོ། དེ་ཀུན་ནེ་ཁྱོང་ལ་བདེན་པ་རང་དེ་ནི་དཀགས་པོ་བ་བདེ་མོ་ཞིག་ནང་པོ་ཡོང་ཅེས་འདུག། དེ་བས་ཕི་ཡ་རོཌ་མེབ་ཅིག་ཅོས། དེ་བས་ཕི་ཡ་SOP། དེ་བས་ཕི་ཡ་ང་ཏང་ཨིན་ཊར་སི་ཊེཊ་པར་མི་ཤན་ཏ་ཀི་མི་ཀུན་ལ་དེ་ནི་ཨ་གར་ཁོ་ལྡི་ལི་ནེ་བིང་ཡོད་ན་དེ་ནི་ཁོ་ཧ་རི་ཡ་ན་པན་ཇབ་ཇམ་མུ་དེ་ཟུག་ཨ་པྲོ་ཆ་དེ་སི་ཊེཊ་ཀུན་ནེ་ན་ཁོ་དེ་ནི་ཡང་ནགས་མི་ཐོང་ཅེས་བདེ་མོ་ན་ཡང་པོ་ལེབ་ཅེས་དེ་ཚང་མའི་ཀ་ང་ཞེ་དེ་ནི་དེ་རིང་མི་ཊིང་ཅོས་ཏེ་ང་ཞེ་དེ་ཚང་མའི་ཀ་ང་ཞེ་ཝརཀ་ཨའུཊ་ཅོས་ཅེས་ཅི་ཡ་ཟེར་ན། ཟུང་འབྲེལ་ལི་གསར་སྤེལ་ཚོགས་པའི་སྐབས་ལ་དྭགས་དབུས་གཞུང་མངའ་སྡེ་ཀ་མི་ཤི་ནར་སེ་ཀེ་ཊ་རི་ལ་དྭགས་ཀ་ནེག་ཊི་ཀ་ཁ་ཏེ་ཡོད་ཁན་ནི་བེས་པ་ཀུན་ནེ་རང་རང་ངི་རེ་ཇིས་ཊྲེ་ཤན་ཀུན་མཛད་དགོས་མོལ་ལ་མཛད་དོག། ཇམ་མུ་ང་ཞེ་ཕི་ཡ་ཧབ་གྱུར་ཅེས་ཀོ་ལི་གོ་ལ་ཧབ་གྱུར་འདུག་ལེ། མེན་སེན་ཊར་བོ་གྱུར་འདུག་ལེ། ཇམ་མུ་ཉེ་རང་ཀུན་ལ་ཐུགས་སེ་ནོག་ལེ། ཨ་ཀ་ཀོ་བིཌ་ཀེ་སེས་པོ་ང་ཏི་སང་མང་པོ་ཡོད་དེ་ནོག་ལེ། དེ་ཀའང་ང་ཏི་ལ་དྭགས་ཧའུ་སི་ཡོད་དེ་ནོག་ལེ། ཀར་གིལ་ཧའུ་སི་ཡོད་དེ་ནོག་ལེ། དེ་ནེ་མོ་གི་ང་ཏི་ཧོ་སི་ཊེལ་རེ་ཡོད་དེ་ནོག་ལེ། ཀར་གིལ་ལེ། དེ་ཚང་མ་ང་ཏི་མི་མང་སུ་ནེ་ཕི་ཡ་ང་ཏི་ཨོ་པན་ཅོས་ཏེ་ལེ། དེ་བོ་ཚང་མ་སིས་ཏེའང་300 ཡ་ 400 སང་མང་པོ་ང་ཏི་ལ་ཕེ་སི་ལི་ཊི་མི་འདུག་ལེ། མི་མང་སུ་ནེ་ཡུ་བོ་ངེས་ཅན་ནོག་ལེ་ཀི་བས་ན་ཁྱོངས་ཏེ་དེ་ནེ་ཀ་ན་ཕྲེཤ་ཅོས་ཏེ་ཁ་ཏང་ཁྱེར་ཏང་ཟེར་ན་དེ་ནེ་སོ་ན་མར་གི་ཀ་ང་ཏང་བག་ཅེས་སང་ཨ་ཟུག་ནོག་ལེ། ཀམ་པལ་སེ་རི་ནོག་ལེ། སོ་ན་མར་ལ་ཡང་ང་ཏི་ཡུཐ་ཧོ་སི་ཊེལ་ཅིག་ང་ཏང་J&K གོ་བར་མེནཊ་ཏང་ཟེར་ལེ། དེ་ཀའང་མི་300 མ་ནེ་དེ་སང་མང་པོ་ཡོང་ཉན་ཅེས་མི་འདུག་ལེ། དེ་ཚང་མ་ལྟས་ཏེ་ཀུ་ལེ་ཀུ་ལེ་ཡ་ཧིལ་ཀའུན་སིལ་ནང་དུ་ཀོ་ཨོར་ཌི་ནེ་ཤན་ཅོས་ཏེ་ང་ཞེ་མི་མང་ཚང་མ་ཁྱོང་ཅེས་པོ་ཁག་པོ་ང་ཞེ་ཁུར་རེད་ལེ། དག་ས་ཨིན་ཌི་ཡན་རེལ་ཝེ་ཟི་ནང་ང་ཞ་སྤེ་ར་ཏང་སྟེ་ལེ། རེལ་ཝེ་ཟི་ཡང་ཁོ་རང་ངོས་ནེ་ཨེཌ་ཝའི་ཟ་རི་ཅིག་པབ་ལིག་ཌོ་མེན་ནང་བོར་ཏེ་ནོག་ལེ། དེ་ན་བིལ་ཀུལ་ཀི་ལི་ཡར་ལི་བྲིས་ཏེ་འདུག་གི་སི་ཊེཊ་ཌི་མཱནཌ་ཏང་ནོག་ལེ། ཡང་ཨི་ཀི་རི་ཊི་ཀལ་མཱས་ཡོངས་ཏེ་སིམ་ན་མ་ནེ་ཁོ་ནེ་ཌེ་ཌི་ཀེ་ཊེཌ་ཊྲེན་ཐྲུ་ལ་མ་ནོག་ལེ། ང་ལ་ཨི་པྲོབ་ལེམ་ཡོད་པ་ན་སྟིང་ན་ད་ཁོ་ནེ་པོ་ལི་སི་ཅེན་ཇ་ཅོས་ཏེ་ལེ། སི་ཊེཊ་ཆུང་ངུན་ནེ་ཕི་ཡ་སི་ཊེཊ་ཆེན་མོ་གུན་ནེ་ཊྲེན་ཐྲུ་ཟེར་ན་དེ་ན་མཉམ་པོ་ཁོ་ནེ་ཀ་ཅེས་ཟེར་ནོག་ལེ། ང་ཞེ་སའུཐ་ཨིན་ཌི་ཡ་ང་ཞེ་ནོ་ཌལ་ཨོ་ཕི་སར་གུན་ཏང་སྟེ་ཡོད་ལེ། ཁོ་གུན་ན་ཊཆ་ན་ཡོད་ལེ། རེལ་ཝེ་ཟི་ཀ་ན་པར་མི་ཤན་ཐོབ་སྟེ་མ་ནེ་ང་ཞེ་ཁྱོང་ཅེས་དག་ས་མེད་ལེ། ང་ཞེ་ལ་དྭགས་ཀ་ནེཀ་ཟེར་ཏེ་སར་ཝིས་ཤིག་ཕིངས་ཏེ་ལེ། སི་ཊེཊ་ཚང་མ་ལེ་ཧི་མ་ཅལ་ཧོ་ག་ཡ་ཀེ་ར་ལ་ཧོ་ག་ཡ་ལྡི་ལི་ཧོ་ག་ཡ་ཚང་མའི་ཁོ་རང་ཁོ་རང་ངོས་ནེ་ཀ་སི་ཊ་མའིཛ་ཨི་ཟུག་ཅིག་ཨོན་ལའིན་སར་ཝིས་ཤིག་འདུག་ལེ། དེ་ན་དག་ས་ཚུགས་པ་10000 མི་གུན་རེ་ཇིས་ཊར་སོང་སྟེ་ལེ། དེ་10000 ནང་མི་1000 མ་ནེ་དག་ས་ཚུགས་པ་ཨི་ཀ་ཡོང་ཅེས་སི་ཕི་ཡ་ཁོ་ནེ་ཌེཊ་གུན་མ་ཏང་སྟེ་མི་འདུག་ལེ། མི་1000 གི་སྤེ་སི་ཕིག་ཌེཊ་ཏང་སྟེ་འདུག་ལེ། མི་མང་མང་པོ་ཡོད་ཀྱག་ལེ། ཁོང་ཤི་ཀ་དུ་ཡོང་འདུག་ལེ། ཁོང་ནེ་ཨིན་ཊར་ནེཊ་ཐྲུ་ཉན་ན་མ་ནོག་དེ་མང་པོ་ང་ཏི་མི་མ་སུ་ཀ་ན་ཡང་ཨིན་ནོག་ལེ། ཁོང་ན་ང་ཅི་ཨ་ཀ་ནོ་ཌལ་ཨོ་ཕི་སར་གོ་ནེ་ཆོག་ན་ང་ཅི་ཨིན་ཕོརམ་ཅོས་ལེ་ཨ་ཀ་ང་ཏི་མི་ག་སིལ་ཀ་ནོར་ན་དག་སང་ཞུ་བ་ཡིན་ལེ་ཁོང་ནེ་ཡ་ཏོ་ཅོས་ཏེ་ང་ཏི་མི་གོ་ན་འོ་དེ་ཀ་ཨོན་ལའིན་རེ་ཇིས་ཊྲེ་ཤན་ཅོ་བ་ཛད་ལེ། བློན་པོ་ཟུར་པ་དང་ལ་དྭགས་སི་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་ཁྲི་པ་ངག་དབང་རིག་འཛིན་འབྱོར་རེ་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་དང་ལ་དྭགས་དབུས་གཞུང་མངའ་སྡེ་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་གཉིས་ཀའི་ཟུང་འབྲེལ་ལ་ཚོགས་པ་བོད་ཁན་བར་ག་སོ་ཞུ་ཡ་མཛད་དེ་ཞིག་ལ་དྭགས་རང་སྐྱོང་ཚོགས་པ་དང་དབུས་གཞུང་མངའ་སྡེ་གཉིས་ཀའི་བར་ལ་ཧ་མ་གོ་བ་ཐེ་ཚོམ་མི་བཞག་སྟེ་ལ་དྭགས་སི་མི་མང་ཀུན་ལ་ད་ནེ་ཕར་ལ་དཀའ་ལས་ཐོང་མ་དགོས་མོལ་ཏོག་ཁོང་ངི་དབུས་གཞུང་མངའ་སྡེ་དང་རང་སྐྱོང་ཚོགས་པ་གཉིས་ཀའི་ཡུལ་ལི་ཁག་སྣ་ཚོགས་སི་ནང་ཁ་ཏེ་ཡོད་ཁན་ནི་ལ་དྭགས་པ་ཀུན་ལ་དྭགས་ས་ཁྱོང་ཅེས་སི་ཕི་ཡ་འབད་བརྩོན་ཉིས་ལྡབ་ཅོ་ཅེས་སི་རེ་བའང་མངོན་བཅུག་ག་མཛད་ཏོག། ལ་དྭགས་དབུས་གཞུང་མངའ་སྡེ་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་ལེ་དེ་རིང་གསར་སྤེལ་ཚོགས་པའི་སྐབས་ཀོ་བིཌ་19ནི་ནད་ཡམས་དང་འབྲེལ་ཏེ་སྒམ་ཡུལ་སོ་སོའི་སེམ་པལ་བཀལ་ཁན་ཚང་མའི་རི་པོརྚ་ཀུན་ནེ་གེ་ཊིབ་ལེབས་ཏེ་ཨིན་ནོག་མོལ་ལ་མཛད། ད་ཚུགས་པ་ང་ཏི་ལ་དྭགས་སི་ནང་ལ་ཀོ་བིཌ་19ནི་ཊོ་ཊལ་ཀེ་སེས་ང་ཏང་42ཨིན་ནོག་ལེ། འོ་དེ་42ཟེར་ན་དེ་རིང་ཚུགས་པ་ཀེ་སི་20སང་དག་ས་མ་རྒྱལ་ལ་ནོག་ལེ། ཉེ་རང་ལ་ཐུགས་རྗེ་ཟེར་ནོག་ལེ། ཞག་མ་གཉིས་སྔན་ལ་ཞག་གཅིག་ཡིན་ན་ང་ཏི་ལ་དྭགས་སི་ནང་ཀེ་སི་19ཡོངས་ལེ། འོ་དེ་ན་18ང་ཏི་ལེ་ཌིས་ཊྲིཀ་ན་འདུག་པ་ལེ། ཡང་ཅིག་ཅིག་ང་ཏི་ཀར་གིལ་ན་འདུག་པ་ལེ། འོ་དེ་18དེ་ན་ཀེ་སི་16ཆུ་ཤོད་ཡོག་མ་ན་བིང་ཏེ་ནོག་ལེ། ཡང་ཀེ་སི་ཅིག་ཅིག་ཨག་ལིང་ན་ཡང་ཀེ་སི་ཅིག་ཅིག་ང་ཏི་ལེ་ན་བིང་ཏེ་ནོག་ལེ། ཀོ་བིཌ་19ནི་དང་ང་ཞ་205སེམ་པལ་ལི་རི་ཛལ་ལེབས་ལེ། སེམ་པལ་ཚང་མ་ནེ་གེ་ཊིབ་འདུག་པ་ལེ། འོ་དེ་ན་81ང་ཞ་ཆུ་ཤོད་ཡོག་མ་ན་ཡིན་པ་ལེ། བོང་ཐང་ཨེ་རི་ཡ་ན་དག་ས་ཚུགས་པ་ང་ཞ་400སེམ་པལ་བཀལ་ཏེ་ལེ། འོ་དེ་ན་140ང་ཞ་དག་ས་ཚུགས་པ་ནེ་གེ་ཊིབ་ཡིན་ཏེ་ལེ། ཨིན་ན་དུས་ལ་ཁོང་ངི་ཀོ་བིཌ་19ནི་ནད་ཡམས་མི་འགོག་ཐབས་སི་ཕི་ཡ་མི་མང་ཀུན་ལ་སོ་ཤལ་ཌིས་ཊེན་སིང་བོར་དགོས་ཤེས་སི་སྐོར་ལ་ཞུ་བ་ཕུལ་ལེན་ཅིག་སེམ་པལ་ལེན་དུས་ཁག་ཁ་ཅིག་གི་ནང་མི་མང་ཀུན་ནི་རོགས་མ་ཆོག་ཁན་ཀུན་ནི་སྐོར་ལའང་གྲོས་བསྡུར་ག་མཛད། ང་ཏི་མི་མང་ཀུན་ལ་ཞུ་བ་ཅོས་ཏེ་ནེ་ཁག་ང་ཏི་ཀོན་ཊེན་མེནཊ་ཨེ་རི་ཡ་ན་བཞུགས་ཁན་མི་མང་ཀུན་ལ་ལེ་ཀི་སོ་ཤལ་ཌིས་ཊེན་སིང་ཡང་ཁ་པར་ན་ཕི་ལོག་མི་དུང་ཅེས་པོ་མ་ཁག་ཆེན་ནོག་ལེ། ང་ཞའི་མིང་མི་ནན་ལེ་པར་ཇ་ག་ཅིག་ནི་ཤེས་ཀ་ང་ཞའི་ཊིམ་ཀུན་སེམ་པལ་ལེན་ན་སྐྱོད་ཟ་ན་ལེ། ལོ་ཀལ་མི་གུན་ནི་སེམ་པལ་ལེན་ཅེས་སི་ཕི་ཡང་ཁོང་ནི་མ་ཨི་ཟུག་ཀོ་པ་རེ་ཤན་མ་བཏང་སི་ལེ། ཏེ་བོ་ལྟས་ཏེ་ང་ཞའི་ཌི་སི་ཡང་རང་སྐྱོང་ཚོགས་པའི་སི་སི་ས་ཀ་ལེ་སྐྱོད་དེ་ཏེ་ནེ་མི་གུན་ལ་ཀོན་ཝིནས་ཅོས་ཏེ་ཏེ་ནེ་མི་གུན་ནི་སེམ་པལ་བཏང་སི་ལེ། ད་ཏེ་ནེ་ཇ་གི་ཀ་དག་ས་ལྟ་ན་ལེ། ཏེ་ཀ་ཀེ་སི་མ་མང་པོ་ཨི་ཟུག་མང་པོ་བིང་ཏེ་ནོག་ལེ། དག་ས་ང་ཏི་པུ་རེ་ལ་དྭགས་ན་ཀེ་སི་པོ་མོར་དེན་ང་ཏི་ཌབལ་སོང་སྟེ་ནོག་ལེ། འོ་ཏེ་བཞག་སྟེ་ང་ཏི་ལ་དྭགས་ལེ་ཌིས་ཊྲིཀ་རེཌ་ཛོན་ནེ་ཡོངས་ཏེ་ནོག་ལེ། མི་མང་ཀུན་ལ་ཨི་སྤེ་ར་ཤད་ཅེས་མ་ཁག་ཆེན་ནོག་ལེ། ཀི་ང་ཏི་ཀོན་ཊེན་མེནཊ་ཨེ་རི་ཡ་ནང་ལེ་ཕི་ལོག་བིང་ཅེས་པོ་མ་ཁག་པོ་ནོག་ལེ། ལན་ཅིག་ཇ་གི་ཀོན་ཊེན་མེནཊ་ཨེ་རི་ཡ་ནང་ཡོངས་ཏེ་སྟིང་ན་ལེ། འོ་ཏེ་ཇ་གི་ཀ་ན་ལཱསྚ་ཀེ་སི་པོ་ནེ་གེ་ཊིབ་རྒྱལ་ཏེ་ཞག་མ་28དེ་སྟིང་ན་མ་ནེ་འོ་ཏེ་ཨེ་རི་ཡ་བོ་ང་ཏི་ཀོན་ཊེན་མེནཊ་ཛོན་ན་ཕིང་ཅེས་མ་ནོག་ལེ། བོག་དང་མངའ་སྡེ་སེ་ན་སི་ཁྲི་པ་གུ་ལམ་ཧུ་སེན་ནི་ནུབ་རེ་ཨེས་ཌི་ཨེམ་ཚན་ནི་ཀ་ཕྱག་བྲིས་ཤིག་བྲིས་ཡ་མཛད་དེ་བོག་དང་སྒམ་ཡུལ་ལི་ནང་ཀོ་བིཌ་19ནི་པོ་ཟི་ཊིབ་ནད་པ་ཅིག་བིས་ཏེ་སྟིང་ནེ་ཀོན་ཊེན་མེནཊ་ཛོན་ནི་ནང་ཁྱོང་ཅེས་པའི་སྒམ་ཡུལ་ལི་མི་མང་ཀུན་ལ་རང་དུད་འགྲོ་སྒོ་ཕྱུགས་ཀུན་ལ་རྩྭ་ཆག་ཀུན་ནི་གྲ་སྒྲིག་ཅོ་མ་ཉན་ན་ཨིན་ནོག། ཏེ་བོའི་ཕི་ཡ་ཨི་ཐོག་ག་ཁྲེས་ཏོག་སལ་ཏེ་དུད་འགྲོ་ཀུན་ནི་ཕི་ཡ་རྩྭ་ཆག་གི་གྲ་སྒྲིག་མཛད་དགོས་མོལ་ཏོག། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་དང་ཀར་གིལ་ལ་ལྷེབ་བ་ཅིག་ཡུལ་གང་པོའི་ནང་ལོག་ཌའུན་ཡོད་ཅེས་པའི་བཞག་སྟེ་ལ་དྭགས་པ་སློབ་ཕྲུག་ནད་པ་དང་མཇལ་མི་ཀུན་ཡུལ་ལི་རྒྱལ་ཁག་སྣ་ཚོགས་ཤིག་གི་ནང་ཁ་ཏེ་ཡོད་ཁན་ཀུན་ལ་དྭགས་ལ་ཁྱོང་ཅེས་སི་དོན་སི་སྐོར་ལ་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོས་ཨེ་མད་ཁཱན་འཛིན་སྐྱོང་མོ་ཧམ་མད་ཨ་ལི་ཅན་དན་དང་རྫོང་དཔོན་བ་སིར་ཨུལ་ཧག་དང་མཉམ་པོ་གསུང་གྲོས་མཛད་ཏོག། ཨི་སྐབས་ཁོང་ངི་སི་རི་ན་གར་དང་ལེ་བར་རེ་ཡུལ་ལི་གཞུང་ལམ་ཆེན་མོ་བརྒྱུད་དེ་ལ་དྭགས་ལ་སྐྱོད་ཁན་བེས་པ་ཀུན་ལ་མི་ན་མ་གའི་ཀ་སི་ཀྲི་ནིང་ཅོ་ཨིན་ཡོད་ཁན་ནི་ལས་ཚིར་ཀུན་ལ་གཟིགས་ས་མཛད་དེ་ཨི་བེ་ཀ་ཨིད་ཚིམས་པོ་མངོན་བཅུག་ག་མཛད་ཏོག། ཨི་དུས་མེམ་བར་པར་ལི་མེན་ཊི་ཨེམ་པི་ཀེར་ཨི་ནི་ཤི་ཊིབ་བི་ཐབས་ཇུས་བརྒྱུད་དེ་མདུན་ལ་བིངས་ཏེ་ཀོ་བིཌ་19ནི་ནད་ཡམས་མི་གདོང་ལེན་ཅོ་ཁན་ཀུན་ནི་ཕི་ཡ་དི་ར་སི་ཨེས་ཌི་ཨེམ་སེ་ནི་ཊའི་ཟར་ཀུན་སལ་ལ་མཛད་ཏོག། ཨི་བོ་སང་སྔོན་ལ་ཁོང་ངི་བཱས་12སི་ནང་ལ་དྭགས་པ་སློབ་ཕྲུག་ཇར་མ་ནི་སྐྱོད་ཁན་ཀུན་དང་མཉམ་པོ་སྐྱོད་ད་མཛད་དེ་ཟུ་ཇི་ལས་ཀ་ཁ་རུད་ཡོད་ཁན་ཀུན་འཐེན་ཅེས་སི་ལས་ཚིར་ཀུན་ལའང་གཟིགས་ས་མཛད་ཏོག། ཁོང་ངི་ཀོ་བིཌ་19ནི་ནད་ཡམས་དགག་ཐབས་སི་ཕི་ཡ་སོ་ཤལ་ཌིས་ཊེན་སིང་དང་རྒྱལ་ཁག་གཞུང་ངི་ཁྲིད་ཐིག་ཀུན་ནི་ཀ་ལག་ལེན་ཅོ་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། जो पैर की किराए भी जो है वो गवर्नमेंट देंगे और ये जायज़ भी मैं समझता हूँ, क्योंकि लोगों के पास इतना पैसा नहीं होते हैं। मैं लोगों के जेब से जो पैसा देना पड़े, मैं इसके फेवर में बिल्कुल ही नहीं हूँ, क्योंकि हम सब जानते हैं लद्दाख यूनियन टेरिटरी बनने के बाद हमारे माननीय प्रधानमंत्री जी, हमारे माननीय गृह मंत्री जी और सरकार ने लद्दाख को पैसा देने में कोई कसर नहीं छोड़ा है। आज आप सब ने मीडिया के जरिए देखा भी होगा, हमारे यूटी एडमिनिस्ट्रेशन जब भी प्रेस ब्रीफ देते हैं तो उसमें ये साफ शब्दों में कहते हैं कि हमारे पास पैसे की कमी नहीं है। ལ་དྭགས་པ་བེས་པ་145ཇམ་མུའི་ནང་ང་ཁ་ཏེ་ཡོད་ཁན་ནི་བོད་གཙོ་དང་པུར་རྫོང་ངི་པུ་ལིས་སི་སྲུང་སྐྱོབ་བརྟན་པོ་དང་མཉམ་པོ་བས་ལྔའི་ནང་ང་དང་ཚན་གོར་གོར་ལ་ལེ་ཡ་ལེབས་ཏེ་ནོག། འི་བོ་དང་འབྲེལ་ཏེ་རྫོང་ངི་པུ་ལིས་སི་ཁལ་སེ་དང་ལེ་བས་ཏྲེན་སོ་མའི་ཀ་གྲ་སྒྲིག་རྒྱས་པ་མཛད་དེ་ཡོད་པིན། འི་བེས་པ་ཀུན་ལ་ཁལ་སེ་ནང་ང་རྫོང་ངི་SSP གསར་མགོན་ཤུག་ལ་དང་SP གཞོན་པ་སུ་རེཤ་ཀུ་མ་རི་དགའ་བསུ་ཞུས་ཏོག། འི་བེས་པ་ཀུན་ལ་རྫོང་ངི་པུ་ལིས་སི་གསོལ་ཇའི་གྲ་སྒྲིག་ཡང་མཛད་དེ་ནོག། ཏེ་ན་ཙོགས་ལ་དེ་རིང་རྒྱ་གར་རི་རྒྱལ་ཁག་སོ་སོའི་ནང་ང་ལ་དྭགས་པ་སློབ་ཕྲུག་ནད་པ་དང་བེས་པ་ཁ་ཏེ་ཡོད་ཁན་ཀུན་ལ་ལ་དྭགས་ལ་ཁྱོང་ཅེས་དང་འབྲེལ་ཏེ་རྫོང་ངི་BJP ཡུ་ནིཊ་ལེ་ཁྲི་པ་རྡོ་རྗེ་དབང་ཕྱུག་གི་དབུ་བཞུགས་སི་ནང་ང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་འི་ཚོགས་པའི་ནང་BJP་དབུ་སྐྱོང་རྡོ་རྗེ་དབང་ཕྱུག་གི་ལ་དྭགས་གཞུང་མངའ་སྡེ་དང་རང་སྐྱོང་ཚོགས་པ་གཉིས་ཀྱི་ལ་དྭགས་པ་བེས་པ་ཁ་ཏེ་ཡོད་ཁན་ཚང་མ་ཚིར་ཚིར་བཅོས་ཏེ་ཁྱོང་ཅེས་སི་འཆར་གཞི་ཡོད་ཁན་བོ་གཟིགས་ཏེ་མི་མང་ཀུན་འཇིགས་སྣང་དང་ཧེ་ལིང་སལ་མ་དགོས་མོལ་ཏོག། དེ་རིང་ཕ་ལའིཊ་བཏང་སྟེ་ཁོང་ཨི་ཝེ་ཀུ་ཨེཊ་ཅོ་ཅེས་ཨིན་ནོག། དེ་ཕི་ཡ་ཧེ་ལིང་མ་ཇུག་ས་ལ་ཚིར་ཀ་ཅོ་ཅུག་ག་མཛད་ཅེས། འོ་མཉམ་པོ་མཉམ་པོ་ཙམ་ཅིག་ང་དང་རྒྱ་གར་རི་ག་ཁག་གི་ནང་ཙམ་ཞིག་མི་ཁག་ཡོད་ན་དེ་འོ་ན་དེ་རིང་ང་དང་ཊྲན་སི་པོར་ཊེ་ཤན་ང་དང་UT ནང་ཀའུན་སིལ་ལི་བེར་ཅོས་ཏེ་པུ་ར་ང་དང་ཕིང་ཅེས་ཐག་ཆད་དེ་ནོག། ད་དེ་ལས་ཕི་ཡ་དེ་རིང་ང་དང་ཨེ་ལོ་ཞུ་ན། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་བསམ་གྲུབ་དབུ་མཛད་དེ་བདེ་སྐྱིད་ཧུན་དར་ཏུར་ཏུག་དང་རྒྱ་གར་ས་གནས་སི་སྤྱི་འཐུས་ཀུན་ནི་ཟུང་འབྲེལ་ལ་ལེཕ་ཊེ་ནེན་ཊ་གོ་ཝར་ནར་རི་མཚན་ནི་ཀ་ཕྱག་བྲིས་ཤིག་བྲིས་མཛད་དེ་ནུབ་ར་པ་དགུང་ལོ་སྐྱོད་ཁན་དང་ནད་པ་ཀུན་ཅན་ཌི་གར་ནེ་ཐོས་ཡང་ཐོས་ནེ་ཅན་ཌི་གར་ལ་སྤག་མི་གནམ་གྲུ་བརྒྱུད་དེ་ཁྱེར་ཁྱོང་བཏང་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་འཛིན་སྐྱོང་ཕུན་ཚོགས་བཀྲ་ཤིས་བས་དང་མོ་ཊོར་འཁོར་ལོ་ཆུང་ཀུན་ལེ་ནེ་ཀར་གིལ་ཕྱོགས་ལ་ཆ་ཡོང་བཏང་བཅུག་ཅེས་དང་སློབ་ཕྲུག་21ཇམ་མུ་ནེ་ཀར་གིལ་ཕྱོགས་ལ་ཡོད་ཁན་ཀུན་ཐོ་རེ་ཀར་གིལ་ནེ་ཟངས་དཀར་ཕྱོགས་ལ་ཁྱེར་ཅེས་ཨིན་ནོག་ཞུ་དུག། འི་སློབ་ཕྲུག་ཀུན་ལ་དུག་ས་དང་གཞན་ཡང་གྲ་སྒྲིག་ཀུན་རྫོང་ངི་གཞུང་ཚིགས་གྲ་སྒྲིག་པའི་ཕྱོགས་ནེ་ཀར་གིལ་ལི་ནང་ཅོས་ཏེ་ཡོད་དེ་ནོག་ཞུ་དུག། ཡང་ཀ་བེས་པ་ཀུན་ནི་རང་ངི་མིང་རེ་ཇིས་ཊེ་ཤན་མཛད་དེ་ཡོད་ན་དེ་ཀུན་ནི་ནོ་ཌལ་ཨོ་ཕི་སར་ནའིབ་ཏ་སིལ་དར་ཟངས་དཀར་དང་མཉམ་པོ་འབྲེལ་མཛད་དགོས་ཞུ་དུག། ཡང་ཟངས་དཀར་པ་བེས་པ་ཇམ་མུའི་ནང་ང་ཁ་ཏེ་ཡོད་ཁན་ཀུན་ནི་ལེ་ཟན་ཨོ་ཕི་སར་བསྟན་འཛིན་འགྲོ་ཏོ་རེ་མོ་བཱའིལ་ནམ་བར་9469063082 ཀ་འབྲེལ་མཛད་དགོས་ཏེ་ནོག་ཞུ་རུག། ལ་དྭགས་རང་སྐྱོང་ཚོགས་པ་ལེ་ཡོག་མི་སྤྱི་འཐུས་དབང་ལྡན་གཞོན་ནུ་དང་སེང་གེ་ལ་ལོག་བློག་ཌི་ཝེ་ལོབ་མེནཊ་ཀའུན་སིལ་ལི་ཁྲི་པ་བསྟན་འཛིན་དབྱངས་སྒྲོལ་ལེ་རང་སྐྱོང་ཚོགས་པའི་སྡེ་དཔོན་ནི་མཚན་ནི་ཀ་ཕྱག་བྲིས་ཤིག་བྲིས་མཛད་དེ་རྒྱ་གར་རི་རྒྱལ་ཁག་སོ་སོའི་ནང་ང་ཁ་ཏེ་ཡོད་ཁན་ནི་མི་མང་ཀུན་མགྱོགས་པ་ལ་དྭགས་ལ་ཁྱོང་དགོས་མོལ་ཏེ་འདོད་དོན་ཅོ་མཛད་ཏོག། ཨིན་ན་ཙོགས་ལ་བྲང་རྩེ་སྤྱི་འཐུས་དུར་བུག་གི་VDC ཁྲི་པ་བྲང་རྩེ་མངའ་སྡེ་ཁྲི་པ་ཤ་ཆུ་ཀུ་ལི་མངའ་སྡེ་ཁྲི་པ་དང་དུར་བུག་གི་མངའ་སྡེ་ཁྲི་པ་ཀུན་ནི་ལ་དྭགས་གཞུང་མངའ་སྡེ་ལེཕ་ཊེ་ནེན་ཊ་གོ་ཝར་ནར་རི་མཚན་ནི་ཀ་ཞུ་ཤོག་ཅིག་ཕུལ་ལ་མཛད་དེ་ལ་ལོག་ཡུལ་ལྗོངས་སི་བེས་པ་ཡུལ་ལི་རྒྱལ་ཁག་སྣ་ཚོགས་སི་ནང་ང་ཁ་ཏེ་ཡོད་ཁན་ཀུན་མགྱོགས་པ་ལ་དྭགས་ལ་ཁྱོང་ཅེས་སི་འདོད་དོན་ཀུན་ཅོ་མཛད་ཏོག། ལེ་རྫོང་ངི་ནང་ཀོ་བིཌ་19ནི་ནད་ཡམས་ངོ་རྟགས་སོང་སྟེ་སྟིང་ནེ་དེ་རིང་གོ་མ་རང་ལེ་རྫོང་ངི་གསར་སྤེལ་ལི་སྡེ་སྣ་ཚོགས་སི་ནང་ང་ཕྱག་ལས་མཛད་ཁན་ཀུན་ནི་སེམ་པལ་SNM སྨན་ཁང་ནང་ལེན་ཏེ་ནོག། རྫོང་ངི་ཌི་ཟ་སི་ཊར་མེ་ནེཇ་མེནཊ་ཨོ་ཐོ་རི་ཊི་ཁྲི་པ་ས་ཅིན་ཀུ་མར་རི་དེ་རིང་བཀའ་ཁྱབ་ཅིག་སྤེལ་ལ་མཛད་དེ་རྫོང་ངི་མི་མང་ཀུན་ལ་རང་རང་ངི་སི་མཱརཊ་ཕོན་ཀུན་ནི་ནང་ཁག་ཅན་ཅོས་ཏེ་ཨ་རོ་གྱ་སེ་ཏུ་ཨེབ་ཌའུན་ལོཌ་མཛད་དགོས་ཞུ་དུག། གཞན་ཡང་བཀའ་ཁྱབ་ཞིག་གི་ནང་ལོགས་ཁོང་ངི་རེ་ཛི་ཌེནཊ་ཚོགས་པ་གཞུང་ངི་ལས་བྱེད་པ་དམག་མི་ནང་ཕྱག་ལས་མཛད་ཁན་ཀུན་ནང་ཨིན་ནོག་ཞུ་དུག། ལྷན་རྒྱས་ཨིན་ན་ཀུན་དང་མཉམ་པོ་དེ་རིང་ན་སུལ་ཐོན་ང་དགོངས་པ་སལ་ལ་མཛད། ཇུ་ལེ།